རྒྱང་མཐོང་ཁང་བརྒྱུད་དེ་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། རྩ་ལེའང་པོ་ཏེ་ནེ་སྔན་སྔོན་མ་ང་ཏི་ལ་དྭགས་ལ་ཉུན་ཅིག་མ་གཏོགས་ང་ཏང་རྩེ་ཡ་མེད་པིན། ཨིན་ཀྱང་ཏེ་ནེ་དུས་རབས་སོ་མའི་དུས་ལ་ང་ཏང་ལ་དྭགས་ལ་རྩ་ལེའང་སྣ་ཚོགས་ཤིག་ཨིན་ན་དག་ས་གཞོན་ནུ་མ་མང་པོ་ཞིག་ཁག་ལེན་ཞིག་བཏང་ཨིན་ནོག། ཡང་རྩ་ལེའང་བརྒྱུད་དེ་ང་ཏི་ཁམས་བདེ་དྲང་པོ་དང་ཏེ་ནེ་ཨིན་ན་སྐབས་མ་མང་པོ་ཞིག་ཡང་དག་ས་བིན་ཅིག་བཏང་ཨིན་ནོག་ཇུ། ཡང་ང་ཏང་ཁེ་ལོ་ཨིན་ཌི་ཡ་དང་འབྲེལ་ཏེ་ཏེ་ནེ་ཏེ་བོ་མན་པ་ཏེ་ནེ་ཡང་གཞུང་ཚིར་པའི་གྲ་སྒྲིག་གི་ཕྱོགས་ནེ་ཏེ་ནེ་ང་ཏང་འཆར་གཞི་སྣ་ཚོགས་ཤིག་ན་དག་ས་ང་ཏང་གཞོན་ནུ་མ་མང་པོ་ཞིག་ཏེ་ན་ཁག་ལེན་ཏེ་ཏེ་ནེ་ཁོང་ངི་ཏེ་ནེ་ལ་དྭགས་མ་ཚད་ཏེ་ནེ་ང་ཏི་རྒྱ་གར་གང་པོའི་མིང་བོ་སྐད་ལ་ཁྱེར་ཅེས་ཟེར་ན་ཏེ་ནེ་ཁོང་ངི་ཁག་མ་ཆེན་མོ་ཞིག་ཨིན་ནོག་བསམ་མ་རག། ཏེ་ནེ་འི་བོ་དང་འབྲེལ་ཏེ་ཏེ་ནེ་དེ་རིང་རྒྱང་མཐོང་ཁང་ངི་ཏེ་ནེ་སྒྲིག་རིམ་མི་ན་སྐྱོད་ཞུས་ཏེ་ཡོད། ཀ་ཚེ་རིང་བཀྲ་ཤིས་ལེ་ཡ། ཏེ་ནེ་ཁོང་District Youth Service and Sports སི་ཏེ་ནེ་དཔོན་པོ་བཞུགས་ཏེ་ནོག། ཏེ་ནེ་ཚང་མའི་སང་སྔོན་ལ་ཀ་ལེ་དེ་རིང་སྒྲིག་རིམ་མི་ན་དགའ་བསུ་ཞུ་ཨིན། ཇུ་ལེ། ཇུ་ལེ། ཇུ་ལེ་ཀ་ལེ། ཏེ་ནེ་ཚང་མའི་སང་སྔོན་ལ་ཀ་ལེ་ཏེ་བོ་མོལ་ན་ཧ་ལ་ལེ་ང་ཏི་ལ་དྭགས་ལ་ཏེ་ནེ་སྔན་སྔོན་མ་ཏེ་ནེ་ང་ཏི་སློབ་གྲྭ་ཨིན་འགྲོ་ཧ་ལ་ལེ། ཡ་ང་ཏང་ཨིན་ན་ཟུ་ཏེ་ནེ་ང་ཏང་རྩ་ལེའང་པོ་ཁེ་ཏེ་ན་ང་ཏང་ཉུན་ཅིག་མ་གཏོགས་མ་ནེ་མེད་པིན་ཧ་ལ་ལེ། ཀ་ལེ་ཀ་ཟུག་ཞིག་མོལ་ཨིན་ཏེ་བོའི་ཀ་ཀ་ས་ལེ། ཀ་ས་ཏན་ཏན་ནང་ཏེ་ནེ་མ་སྔན་སྔོན་མ་ད་མ་ནེ་རྩ་ལེའང་མ་ནེ་ཉུན་ཅིག་མ་ནེ་མེད་དེ་ཅེས་འདུག་ལེ། ཏེ་ན་ནང་ད་རྩ་ལེའང་སི་པིག་གི་ཆེ་བོ་ནི་ང་ཏང་ཁྲོ་ཞུན་སྟང་ན་ཏོ་ང་ལ་སྟ་པོ་ལོག་པོ་ཚང་མ་སང་ང་ཏང་མིན་ཅན་ནི་ཅེས་འདུག་ཧ་ལ་ལེ། ཀ་ཟུག་དག་ས་ང་ཏང་ཨིན་ན་པོ་ལོ་གོ་རོན་པ་པོ་ལོ་གོ་རོན་ཟེར་ཏེ་མིང་བཏགས་སེ་འདུག་ཧ་ལེ། ཀ་ས་ཇུ། ཏེ་ནེ་ཏེ་ནང་ཡང་པོ་ཏེ་ནེ་དར་རྩེས་པོ་ལེ། ཡང་དར་རྩེས་པོ་ཏེ་ནེ་ང་ཏང་སྔན་མེ་མ་སྔན་མེ་ཕ་མེས་པེ་མ་ནེ་ཡང་ཊེ་ཌི་ཤ་ནལ་ང་ཏང་གེམ་ཅིག་ཨིན་ཅེས་འདུག་ཇུ། ཏེ་བོ་མ་ནེ་ཡང་མ་ནེ་ཇ་ག་ཇ་ག་མ་ལ་ང་ཏང་ལ་ཡུལ་ཡུལ་ང་ཏང་ཆུ་ཚོད་ཆུ་ཚོད་ནང་ང་ལ་སྟེ་ཏེ་འདུག་ཇུ། ཏེ་ནེ་ཀ་ཟུག་དག་སང་ཏེ་མ་མ་ཡར་རྒྱས་ཡར་སོང་འདུག་ཧ་ལ་ལེ། སོང་པ་ནོ་ནོ་ཏེ་ཉིས་ཀོ་ཅ་ཟུག་ཀོ་སྟེ་ཟ་ནེ་སྔན་མེ་རྩ་ལེའང་ཆད་དང་སྐུ་ནིན་ཅེས་འདུག་ལེ། ཏེ་ནེ་ཏེ་སང་ཡང་ཆུང་བ་རེ་ཞུ་ན་ད་ང་ཏང་ལ་དུས་སི་གང་ཏེ་ན་ཨ་ཀི་ལིག་སན་ཏུ་ལི་ཡ་ཟེར་ཁན་ནང་ཏེ་ནེ་གངས་རྩིག་ཟེར་ཁན་ཏེ་མ་ནེ་ང་ཅ་རང་ཏེ་ཟུག་ཆུང་ལ་རྩིག་ཤེས་ཤེས་ཡ་ལེ། ད་དག་ས་ད་མ་ནེ་ཟུག་ཆུང་ཚང་མ་སྟོར་ཏང་ཅེས་མི་རུག་ལེ། ད་དག་ས་དུས་ནང་སྟོན་ཏེ་ང་ཏང་མི་འདྲ་མི་འདྲ་རྩ་ལེའང་སླེབས་སོང་པ་སང་ན་ཏེ་ནེ་ད་ཡང་སྔན་མེ་ཏེ་འོན་ཏེ་ཆུང་ཚང་མ་ཞེས་ཏེ་ཟུག་ཨིན་ནང་ད་དག་ས་སྟ་པོ་ལོག་ནང་དག་ས་དར་རྩེས་ནང་ཨར་ཅི་རི་ཏེ་སོང་ད་མ་ཡར་རྒྱས་རྒྱ་ལ་སོང་དུ་ནོག་ཀ་ས། ཀ་ས་ལེ། ཏེ་ནེ་ཀ་ལེ་དག་ས་ཐོས་ཐུབ་པ་རང་ལེ་ཇུ་ང་ཏང་དུས་རབས་སོ་མའི་དུས་ལ་ཏེ་ནེ་ང་ཏང་རྩ་ལེའང་སྣ་ཚོགས་ཤིག་ང་ཏང་དག་ས་ང་ཏང་སློབ་ཕྲུག་ཨིན་འགྲོ་ཡ་ང་ཏང་གཞོན་ནུ་གུན་ནེ་སྟེན་ཅིག་བཏང་ཨིན་ནོག་ལེ་ཇུ། ཀ་ས། ཏེ་ནེ་ཨིན་ན་ཏེ་ནེ་ཁོང་ཕི་ཡ་སྐབས་ཀ་ཟུག་རིག་ཡོད་དུ་ནོག་ཀ་ལེ། ད་དག་ས་ད་ང་ནམ་ང་ཏང་UT གྱུར་པ་ནེ་ཕར་ལ་ད་རྩ་ལེའང་ཟེར་ན་མ་ནེ་སྐབས་མང་པོ་ཞིག་ཡོད་དུ་ནོག་ལེ། ཀ་ཟུག་ཞུས་ཏེ་ན་ང་ལ་ང་ཏང་རྒྱ་གར་རྒྱལ་ཁབ་ཇམ་མུ་ཀ་ཤི་མིར་ཡོད་དུ་ནོག་ལེ། སྐྱོད་པ་སང་ན་ང་ཏང་ཇམ་མུ་ཀ་ཤི་མིར་རི་ཁྲོ་ཇམ་མུ་ཀ་ཤི་མིར་རི་ང་ཏང་ཊིམ་གྱི་ཁྲོ་ལ་དྭགས་པ་ཏེ་ན་ཆུད་གོས། ཏེ་ནེ་ཏེ་ནེ་ཆུད་དེ་ང་ཏང་ནེ་ཤ་ནལ་ལེ་ཝེལ་ཅིག་ཡ་མ་ཨིན་ཊར་ནེ་ཤ་ནལ་ལེ་ཝེལ་ཅིག་ག་ཆ་གོས་ས་ནོག་ལེ། སྐྱོད་པ་སང་ན་ཏེ་དུས་སི་ཀ་ང་ཏང་མ་ནེ་སྐབས་མ་ཉུང་ཅིག་ཐོབ་པིན་ལེ། ཅིག་པ་ང་ཏང་ན་ས་ཐག་རིང་ཡ་སོང་ལེ། ཏེ་ནེ་ཉིས་པ་ཡི་ཀ་ནེ་ཆ་ཅེས་ཡོང་ཅེས་ཀུན་ནེ་ན་མ་ནེ་དུས་མང་པོ་འགོར་ཅེས་པེ་བྱས་ཏེ། མ་ནེ་ང་ཏང་ཟུག་ཞིག་ཅང་ཞིག་ཐོབ་མེད་པིན་ཇུ། ཏེ་ནམ་ང་ཏང་ཏེ་ནེ་ལ་དྭགས་ཏེ་ནེ་UT གྱུར་ཏེ་ཀ་ནེ་ཕར་ལ་ང་ཏང་མ་ནེ་རྐྱང་དེ་ཀ་ང་ཏང་ཌའི་རེཀ་ནེ་ཤ་ནལ་ལི་ཀ་ཟུག་ཁག་ནན་ཡན་ཏེ་ནོག་ལ་ལེ། ཀ་ཟུག་གི་ཧར་ཏེ་ནེ་ང་ཏང་དག་ས་སི་ཊེཊ་ནང་UT ཚང་མའི་ཁག་ནན་ནོག་པ་ལེ། ད་ལ་དྭགས་པོ་ཁོ་རང་UT ཟེར་ཏང་སོང་ལ་དྭགས་ནང་ལེ་ནང་ཀར་གིལ་ང་ཏང་ཌིས་ཊིག་མ་གཉིས་མ་ཡོད་དང་མེད་ཀྱང་ཇུ། ཏེ་ན་ལེ་ནང་ཀར་གིལ་ལེ་ན་ང་ཏང་ཕྲུ་གུ་རྒྱ་ལ་ཚང་མ་ཏེ་ནེ་རྐྱང་ད་ཁོ་རང་མ་ནེ་ནེ་ཤ་ནལ་ལི་ཀ་སླེབས་ཅེས་སི་སྐབས་ཐོབ་ཏེ་ནོག་ལེ། ཀ་ས་ལེ། ཀ་ས་ལེ་ཀ་ལེ། ཏེ་ནེ་ཀ་ལེ་དག་ས་ང་ཏང་ཏེ་ནེ་གཞོན་ནུ་གུན་ན་ཧ་ལ་ལེ། སྐབས་སི་སྐོར་ལ་མོལ་ལ་མཛད་ད་རག། ཏེ་ནེ་ད་ཀ་ལེ་སློབ་ཕྲུག་གུན་ནེ་ཏེ་ནེ་ང་ཏང་རྩ་ལེའང་ཟེར་ན་ཁག་ལེན་ན་ཅིག་ཉམ་པོ་ཏེ་ནེ་ཁོང་གི་ཁེ་ཏེ་ནང་འདོད་པ་ཀ་ཟུག་ཞིག་མི་འདུག་ཀ་ལེ། ཀ་ས་ཏན་ཏན་ནང་ད་དག་ས་ཕྲུ་གུ་ཚང་མ་ལ་མ་ནེ་མ་བདེན་པའི་ཞུས་ན་མ་ནེ་ཁག་རྒྱ་ལ་ནན་འདུག། ཁོང་ནང་ཅི་ཚང་མ་རྒྱུས་སང་ཡོང་འདུག་ཇུ། ཡོང་བ་ངོ་ཤེས་སི་ནོག་དུས་ནང་བསྟུན་ཏེ། ཏེ་ནེ་དག་ས་ཨིན་ན་ང་ཏང་ངི་རྩ་ལེའང་ཤེས་ན་ཁག་ཅིག་ནན་ན་ཅི་ན་པོ་ཏེ་བེ་ཀ་ནེ་ཕན་ཐོགས་མ་མང་པོ་ཁྱོང་ཅེ་ནོག་ལེ། ཅིག་པ་ད་ང་ཏང་དག་ས་ཡོད་ནོག་ང་ཏང་ངི་ཁམས་བདེ་དྲང་པོ་ནང་ཏེ་ཚང་མ་ད་ལུས་སི་ལུས་ས་ནོག་ལེ། ཉམ་པོ་ཉམ་པོ་ཐོ་རེ་ཏེ་ཟུག་ཞིག་ང་ཏང་སློབ་ཕྲུག་ཅིག་ག་ནེ་ཤ་ནལ་ལེ་ཝེལ་ཡ་སི་ཊེཊ་ལེ་ཝེལ་ཡ་ཨིན་ཊར་ནེ་ཤ་ནལ་ལེ་ཝེལ་རྩེ་ཅེས་སི་ང་ཏང་སྐབས་ཤིག་ཐོབ་ན་ལེ། ཏེ་ནེ་ཏེ་འུ་ན་ལས་སྣེ་ནང་མ་སྐབས་རྒྱ་ལ་ཐོབ་ཅེ་ནོག་ལེ། ཏེ་ནེ་དག་ས་ང་ཏང་གོ་ཝར་མེནཊ་ཨོཕ་ཨིན་ཌི་ཡ་ཁེ་ཏེ་ནང་ཨི་ཝེནཊ་མང་པོ་ཞིག་ང་ཏང་ཡོད་ཀྱག་ཇུ། ཏེ་ནེ་ཀ་ཏེ་ན་ཀ་ཏེ་ཡ་རྟགས་མ་གསེར་རྟགས་མ་དངུལ་རྟགས་མ་ཟེར་ཙོགས་ཐོབ་པ་ན་ཀ་ཏོ་ཏེ་ནེ་ལས་ཁུངས་མང་པོའི་ནང་ང་ཟུག་གོ་སྐབས་ཐོབ་ཅེས་ཅན་སེ་ནོག་ལེ། ཀ་ས། ཀ་ས་ལེ་ཀ་ལེ། ཏེ་ནེ་ཀ་ལེ་ཐོང་ངོམས་པེ་ཀ་ཀ་ཟུག་ཞིག་ཞུ་ན་ཀ་ལེ་ད་ང་ཏང་སློབ་ཕྲུག་ཅིག་ང་ཏང་ཡ་གཞོན་ནུ་ཞིག་ཡོད་ན་ཧ་ལ་ལེ། ཀ་ས། ད་ང་ཏང་དང་དེ་རིང་གཟིགས་སིན་ཅིག་ཏང་ཡིན་ནོག་ཀ་ལེ། ང་ཏང་ཏེ་ནེ་གཞོན་ནུ་གུན་ནི་ན་ཏེ་ནེ་ང་ཏང་སྤྱོད་ངན་ཞུ་ནང་ཧ་ལ་ལེ། ཀ་ས། ང་ཏང་ཏེ་ནེ་སྐེམ་དོན་ཏེ་ཏེ་ནེ་ང་ཏང་སིག་རེཊ་དོན་ཏེ་ཏེ་ནེ་ཁོང་ངི་མི་ཚེ་བོ་ཁེ་ཏེ་ནང་འཕྲོ་བརླག་ཙོགས་ཤིག་སལ་དོ་ཇུ། ཀ་ས། ཏེ་ནེ་ཀ་ལེ་ཐོང་ངོམས་པེ་ཀ་ཀ་ཟུག་ཞིག་ཞུ་ན་ཀ་ལེ་དག་ས་ཨི་ཙོགས་སེ་ཏེ་ནེ་ང་ཏང་གཞོན་ནུ་ཡ་སློབ་ཕྲུག་རིགས་ཡོད་འགྲོ་ཧ་ལ་ལེ། ཀ་ས། ཏེ་ནེ་ཁོང་ངི་ཏེ་ནེ་རྩ་ལེའང་སེས་ཏེ་སྟིང་ནེ་ཏེ་ནེ་ ཁོང་གི་མི་ཚེ་ནང་དེ་ནས་མ་འགྱུར་བ་ཆེན་མོ་ཞིག་ཡོང་མཁན་ཞིག་ཐོག་ག་ལེ་དེ་ཙོགས་ཤིག་མཐོང་ངོམ་ཞིག་བྱུང་ང་མ་བྱུང་ཀ་ཞིག་མོལ་ལེ་ཀ་ས། ཏན་ཏན་ནང་བྱུང་མ་ནེ་ང་རང་ལ་དེ་ན་ནམ་ནེ་ཕ་ལ་ང་ཏང་ན་ལས་སྣེ་ན་ཡོངས་ལེ། ང་རང་དུས་ལའང་དེ་ནས་གོ་མ་རང་ང་ཞ་སྐུལ་གུན་ན་ཆ་ཙ་ནེ་ལེ་སློབ་ཕྲུག་མ་ནེ་ན་མི་ན་ཙོགས་ཅིག་ཡོང་འཇུ། དེ་ནས་མ་ནེ་ང་ཞ་རང་གོ་མ་ཨིན་ན་ཌི་པར་མེན་ཡོང་ཟ་ནང་རྩལ་ཡངས་མ་ཉུང་ཅིག་མ་མི་རུག་པིན་འཇུ། དེ་ཨིན་ནང་དེ་ནས་ངས་བསམ་མེད་ན་དེ་ན་ནས་ཕ་ལ་ང་ཞ་མང་ཆེ་ཨིན་ན་ང་ཏང་ Department of Youth Service and Sports ཨིན་ནང་ཨིན་ན་ལས་སྣེ་ཡང་མང་ང་ཅིག་ལེབ་བ་བསམ་རག་ང་ཞ་དེ་དུས་པེ་ནེ་ཕ་ལ་དེ་ན་ཨིན་ན་ཟོ་ལས་བྱེད་མང་མང་ཉུང་ཅིག་འདུག་པིན་འཇུ། དེ་ནས་དེ་ན་ཏམ་ནས་དུས་ནས་ཕ་ལ་དེ་ནས་སྐུལ་མང་པོ་ཞིག་ན་ང་ཏང་རྩལ་ཡངས་སི་དགེ་རྒན་ང་ཏང་ཕི་ཟི་ཀལ་ཨེ་ཇུ་ཀེ་ཤན་ཊི་ཅར་ཞུ་ནོག་པ་འཇུ། དེ་ཟུག་མང་པོ་ཞིག་སྐུལ་ཚང་མ་ན་ལེབ། དེ་ག་ནས་ཕ་ལ་ང་ཏང་འགྱུར་བ་མ་རྒྱལ་ལ་ཡོང་འཇུ། དེ་ནས་ང་རང་མ་ནེ་མང་པོ་ཞིག་གཏོང་ཕྲུ་གུ་ཞིག་དེ་ན་ང་རང་དེ་ན་སྐུལ་མང་པོ་འདུག་སྤིན་ང་ལ། དེ་ན་དུས་སི་ན་དེ་ནས་ཕྲུ་གུ་མང་པོ་ཞིག་ང་ཞེ་རྩལ་ཡངས་རྩེས་ཏེ་དེ་ནས་མ་ནེ་ང་ལ་དེ་ན་ཕྲུ་གུ་འདྲ་ཅིག་ཟུག་ཞིག་འདུག་པ་ལ་ང་ལ་སིལ་མི་ལམ་གན་ཅིག་ཐུག་ཞིག་ཡང་ཡོང་འདུག་ལེ། དེ་ནས་སྟིང་ནེ་ང་ཡི་རྩལ་ཡངས་རྩེས་ཏེ་དེ་ནས་རྩལ་ཡངས་ན་མཉམ་པོ་མཉམ་པོ་དེ་ང་ཞེ་ལབ་ཡང་བཏང་སྟེ་ནོག་གི་རྩལ་ཡངས་རྩེས་ཏེ་འགྲིག་ཤེས་མ་ནོག་མཉམ་པོ་སིལ་ཅེས་པོ་མ་ཁག་ཆེ་སེ་ནོག་ཟེར་མཁན་པོ་ཏོ་ཟེར་ཅི་ན་པོ་དེ་ཕྲུ་གུ་ནང་ཡོང་ཏེ་འདུག་ལེ། དེ་ནས་ང་རྩལ་ཡངས་རྩེས་ཏེ་འགྲིག་ཅེས་མ་འདྲ་གོ་ན་མཉམ་པོ་སིལ་ཅེས་ཤིག་ན་ཅི་དང་ཞིག་ང་ཏང་ཡོན་ཏན་ཅིག་མེད་ན་ཏོ་ཡང་ལེབ་ཅེས་མ་ན་ཞུ་སྐྱོད་པ་སང་ན་མ་ནེ་ང་རང་མཐོང་ཚོར་ནང་འགྱུར་བ་མང་པོ་ལེབ་ལེབ་ཀ་ས་ཀ་ས་ཀ་ལེ་མ་གཟིགས་ཏེ་ཧ་ལ་ཀ་ལེ། དེ་ནས་ཀ་ལེ་ད་ང་ཏང་དེ་ནས་ཊིམ་ཞུ་ནང་ཧ་ལ་ལེ། དེ་ནས་ང་ཏི་ལ་དྭགས་ནས་གཞོན་ནུ་མ་མང་པོ་ཞིག་དེ་ནས་ཊིམ་བོ་ཁེ་ཏེ་ནང་དེ་ནས་ང་ཏང་རྒྱ་གར་མ་ཚད་དེ་ནས་འཇིག་རྟེན་གང་པོའི་ནང་ང་ཏང་དེ་ནས་རྩལ་ཡངས་སྣ་ཚོགས་ཤིག་དེ་ནས་ཁོང་ངི་རྩེན་ཅིག་ནང་ཧ་ལ་ཀ་ལེ། ཀ་ལེ་ཐོག་པའི་ཀ་ཀ་ཟུག་ཞིག་མོལ་ལེན་ལེ་ཁོང་ངི་ཁག་གུན་ནི་སྐོར་ལ་ཀ་ས། ཀ་ས་ནོ་ནོ་ཏན་ཏན་ནས་ནོག་ཏེ་ད། ང་ཏང་ནི་རྒྱ་གར་རི་ང་ཏང་ནེ་ཤ་ནལ་ལེ་ཝེལ་ལ་ཀ་ད་མང་པོ་ཞིག་དག་ས་རྩེས་ཏེ་ནོག་ལེ། དེ་ཨིན་ནང་ནང་ནོ་ང་ལ་ང་ཏང་ནི་ཨིན་ཊར་ནེ་ཤ་ནལ་ཞུ་ན་ང་ཏང་ཨིན་ཊར་ནེ་ཤ་ནལ་ལེ་ཝེལ་བི་ཀ་ད་ང་ཏང་མང་ཆེ་ཨའིས་ཧོ་ཀི་བི་ནང་ལགས་པོ་ན་སྐབས་ཐོབ་སྟེ་ནོག་ལེ། དེ་འུན་ཨའིས་ཧོ་ཀི་གུན་ནི་ནང་ང་ཏང་རྒྱ་གར་རི་པི་རི་ཛེན་ཊ་ཅོས་ཏེ་སྐྱོད་དེ་ནོག་ལེ། དེ་ནང་ནས་མ་ནེ་999་བོ་ཁོ་རང་ལ་དྭགས་པ་ང་ཏང་ཟུག་གི་རྩལ་པ་ཀྱག་ཇུ། དེ་མ་ནེ་ང་ཏང་བསོད་བདེ་ཅན་སྤེ་ར་ནོག་དེ་ང་ཏི་ལ་དྭགས་པ་བུ་ཚ་བུ་མོ་མང་པོ་ཞིག་ང་ལ་ཕྱི་རྒྱལ་ཡུལ་མང་པོ་ཞིག་ཨའིས་ཧོ་ཀི་རྩེས་སྐྱོད་དེ་ནོག་ལེ། མཉམ་པོ་མཉམ་པོ་དེ་ང་ཏང་ཕྲུ་གུ་ཡང་མང་པོ་ཞིག་ནེ་ཤ་ནལ་ལེ་ཝེལ་ལི་ཀ་རྩེས་ཏེ་ནོག་ལེ། ཀ་ཟུག་ང་ཏང་འཇིགས་མེད་སྒྲོལ་མ་ཞུས་ཏེ་ནོག་ཁོང་ང་ཏང་རྒྱ་གར་ཡ་མ་ན་མ་ནེ་དང་རྒྱ་གར་ནེ་ཕི་ལོག་ཨང་སྐྱོད་དེ་རག་པིན། ཁོང་ཌ་ཀ་ཨང་སྐྱོད་དེ་རག་པིན། དེ་འོ་ན་སྐྱོད་དེ་ནོག་དེ་ན་ཙོགས་ལ་དེ་ནེ་དག་ས་ནེ་ཤ་ནལ་ལེ་ཝེལ་ལི་ཀ་ད་ང་ཏང་ཡང་མ་ནེ་ཨེ་ཅིབ་མེན་ཊ་མང་པོ་ཞིག་དག་ས་ཐོབ་འདུག་ལེ། དཔེར་ན་ང་ཏང་ལོ་གཅིག་གཉིས་སི་ང་ལ་ཡིན་ན་སའི་ཀལ་ཡིན་ན་ང་དེ་ནེ་ལེགས་རྫས་བཟང་མོ་ཞུས་ཏེ་ཁོང་ང་དེ་མ་ནེ་རྟགས་མ་མང་པོ་ཐོབ་འདུག་ལེ། དག་སང་ཁོང་ན་རུ་རྒྱ་གར་ལ་སི་པོར་ཊི་ཨོ་ཐོ་རི་ཊི་སེན་ཊར་ན་ཊེ་ནིང་ཡང་བཞུགས་སེ་ཇུ། དེ་ན་ཙོགས་ལ་སའི་ཀལ་ལིང་ནང་དེ་ནེ་ན་ནིང་ཡང་2020ན་དེ་ང་ཞེ་ཁེ་ལོ་ཨིན་ཌི་ཡ་ཡུཐ་གེམ་སི་ཞུས་ཏེ་དེ་ནེ་གོ་ཧ་ཊི་ཡ་ང་ཡ་སྐད་ཆ་ཨ་ཟུག་གི་ཁེ་ཆེ་སི་སྐབས་ཐོབ་ཇུ། ང་ཏང་གོ་མ་རང་ཡུ་ཊི་གྱུར་ཏེ་བིན་ཇུ། དེ་ཟ་ནེ་དེ་ནེ་ང་ཏང་སྐྱང་ད་ང་ཏང་གོ་ཧ་ཊི་ཡ་ཁེ་ལོ་ཨིན་ཌི་ཡ་ཡུཐ་གེམ་སི་ན་སྐབས་ཐོབ་པ་སང་དེ་ན་ང་ཞེ་ཡང་བོག་སིང་དེ་ནེ་ཨར་ཅི་རི་དེ་ནེ་དེ་ན་ཙོགས་ལ་ཡང་ཨི་ཝེན་ཊ་གཉིས་གསུམ་ཅིག་ནང་ང་ཁྱེར་པིན་ཇུ། དེ་ནང་དེ་ནེ་ང་ཏང་བསོད་བདེ་ཅན་འདུག་སོང་ལེ་ཀི་ང་ཏང་དེ་ནང་བོག་སིང་ནང་དེ་ནེ་ང་ཏང་ཧྥ་ར་ན་ཨི་ལི་ཡས་ལ་ང་ཏང་བྲོན་ཛི་མེ་ཌལ་ཐོབ་ལེ། ང་ཏང་གོ་མ་རང་ལ་དྭགས་ཨ་རུ་སྐྱོད་དེ་ཐོབ་ཅེས་པ་ང་ཏང་ཚང་མས་ང་ཡང་ཁོང་ནའང་བཀྲ་ཤིས་བདེ་ལེགས་ཞུ་རག་པིན་ཀ་ས་ཇུ། ཀ་ས་ཀ་ལེ། དེ་ནེ་བདེན་པ་རང་ཧ་ལ་ཀ་ལེ་ང་ཏི་ལ་དྭགས་ནེ་དེ་ནེ་རྩལ་པ་ཡང་ང་ཏང་གཞོན་ནུ་མ་མང་པོ་ཞིག་དེ་ནེ་ང་ཏི་ལ་དྭགས་སི་མ་ཚད་དེ་ནེ་རྒྱ་གར་གང་པོའི་མིང་སྐད་ལ་ཁྱེར་ར་ཧ་ལ་ལེ་ང་ཏང་ཀ་ས་ཀ་ལེ། དེ་ནེ་ད་ཀ་ལེ་དེ་ནེ་ཨི་ཟུག་ཧ་ལ་ལེ་ང་ཏང་དག་ས་ཨི་ང་ཏང་རྩལ་པ་གུན་ཁྱེར་ཏེ་ན་ཧ་ལ་ཀ་ལེ་ཉེ་ཞའི་ལས་ཁུངས་སུ་བརྒྱུད་དེ་དེ་ནེ་ཁོང་ཀ་ཟུག་རེ་ཡ་ཐུགས་འདུག་ཀ་ལེ་ཡ་ཉེ་ཞའི་དེ་ནེ་ཁོང་ལྡམ་ཅེས་སི་ཚིར་ཀ་གུན་ཀ་ཟུག་ཞིག་ཡོད་ཀ་ས་ཀ་ལེ། ཀ་ས་ད་ཨིན་ན་ཟུག་གི་ད་དག་ས་མང་ཆེ་ང་ཞའི་ཌི་པཱརཊ་མེན་ཊ་ཨོཕ་ང་ཏང་སི་པོར་ཊི་སི་ཕྱོགས་ནེ་ཁྱེར་ཏེ་ནང་སྐུལ་ང་ཏང་ཧའི་སེ་ཀེན་ཌ་རི་ཚུགས་པ་ལ་ཕྲུ་གུ་ནི་ཕི་ཡ་ལ་སྲོལ་ནོག་ཡ་ལེ། ད་དག་ས་ང་ཏང་ནམ་ནེ་ང་ཏང་ཡུ་ཊི་གྱུར་པ་ནེ་ཕ་ལ་དེ་ནེ་ལ་དྭགས་སི་ང་ཏང་རུང་སི་པོར་ཊི་ཀོན་སིལ་ཞུ་ནོག་པ་ལེ། དེ་བོ་དང་སེ་ཊ་ཨབ་མ་ཆ་ནོག་ལེ། སྐྱོད་པ་སང་ན་ན་ནིང་ང་ཏང་བུད་ཁན་ལོ་ཚང་མའི་ནང་ང་དེ་ནེ་ང་ཏང་ཅ་ཕྲུ་གུ་ཨིན་འགྲོ་ཅ་ཁྱིམ་ཨིན་འགྲོ་ཚང་མ་ང་ཏང་ཌི་པཱརཊ་མེན་ཊ་ཐུ་རུ་བཀལ་ཏེ་ནོག་ཡ་ལེ། དེ་མ་ནེ་དེ་བོ་ཨ་ཟུག་པོ་ཚིར་ཀ་བོ་ཁྱེར་ཏེ་ན་ང་ཏང་ཨེ་སོ་སི་ཨེ་ཤན་ཚང་མས་དེ་ནེ་རང་རང་ཨར་ཅི་རི་ན་ཨར་ཅི་རི་ཨའིས་ཧོ་ཀི་ན་ཨའིས་ཧོ་ཀི་ཨེ་སོ་སི་ཨེ་ཤན་ཚང་མས་དེ་ནེ་ང་ཏང་སེ་ལེག་ཤན་ཅོས་པ་ཇུ། དེ་ནང་ནེ་དེ་ན་ང་ཏང་རྒྱལ་ལ་ཚང་མ་ང་ཏང་ལ་དྭགས་རི་པི་རི་ཛེན་ཊ་ཅོས་ཏེ་རྒྱ་གར་ལ་ཁྱེར་ཅེས་ཀ་ས་ཇུ། དེ་ན་ཙོགས་ལ་ང་ཞ་ཌི་པཱརཊ་མེན་ཊ་ནི་ཁྱེར་ཏེ་ནང་ཨིན་ན་ཟུག་གི་དེ་ནེ་སྐུལ་ནེ་ཤ་ནལ་ཟེར་ནི་ཡོང་ནོག་ལེ། ད་དག་ས་ནམ་ནེ་ཕ་ལ་ང་ཏང་དག་ས་ཨི་ཀོ་བིཌ་པོ་སོང་པ་ནེ་ཕ་ལ་དེ་སྐུལ་ནེ་ཤ་ནལ་ལ་ཨི་ཝེན་ཊ་ཚང་མ་ཆ་མ་ཐོན་ནོག་ལེ། དེ་བོ་ཆ་ཅེས་སི་ཕི་དེ་ནེ་ང་ཞ་ང་ལ་ང་ཏང་ལེ་ནང་ཌིས་ཊིག་ང་ལ་ད་དག་ས་ང་ཏང་ཡུ་ཊི་གྱུར་པ་ལེ་ནང་ཀར་གིལ་ཡོད་དེ་ནོག་པ་ལེ། སོང་པ་དེ་ཚང་མའི་ནང་ང་ཡིན་ན་ཟོན་ནི་ཀ་ཨིན་ཊར་སྐུལ་ཊུར་ན་མེན་ཊ་ཟེར་ཧྲོལ་ལ་ནོག་ཇུ། དེ་ནང་ནས་རྒྱ་ལ་ཚང་མ་ང་ཞེ་ཨིན་ཊར་བི་ལོག་ཟེར་ཧྲོལ་ལ་ནོག་ལེ། དེ་ནས་དེ་མ་ཨིན་ཊར་ཌིས་ཊིག་ཆ་ནོག་ཡ་ལེ། དེ་ནས་ཨིན་ཊར་ཌིས་ཊིག་ཆ་ཆེ་ན་པོ་དེ་ཨིན་ཊར་ཌིས་ཊིག་པེ་ན་ང་རྒྱ་ལ་ཕྲུ་གུ་ཚང་མ་དེ་ནས་པེས་ཏེ་དེ་ནས་དེ་བོ་ང་ཏང་ཡང་གང་བོ་ཞིག་ང་ཏང་ནེ་ཤ་ནལ་སྐུལ་ནེ་ཤ་ནལ་ཡོད་ནང་དེ་རུ་ང་ཚིར་ཚིར་ལ་ཀ་ལ་ནོག་ཇུ། ཀ་ས་ཀ་ལེ། དེ་ནས་ཀ་ལེ་ད་དག་ས་དམིགས་བསལ་བཅོས་ཏེ་དག་སའི་དུས་པོ་ཞུ་ན་ཧ་ལ་ཀ་ལེ། ཀ་ལེ་ལས་ཁུངས་སི་ཕྱོགས་ནས་དེ་ནས་རྩལ་ལྱང་དང་འབྲེལ་ཏེ་ལས་སི་ཀ་ཟུག་རིགས་དག་ས་འགྲུལ་ལིན་ཅིག་དང་ཀ་ས་ཀ་ལེ། ད་དག་ས་ནོ་ནང་ང་མང་ཆེ་ང་ཞེ་སྐུལ་ལེ་ཝལ་ད་དག་ས་ང་ཏང་ལོ་གཅིག་གཉིས་སི་ཕ་ལ་མ་ནས་འགྲུལ་མ་ཉན་ཀ་ས་ཇུ། དེ་ནས་དེ་མན་པ་དེ་ནས་ང་ཞེ་ཡང་དག་ས་བ་ནས་འཆར་གཞི་མང་པོ་ཞིག་ཧྲུལ་ཡིན་ཇུ། ཀ་ཟུག་ཞུ་ན་དག་ས་ང་ཏང་ཕིཊ་ཨིན་ཌི་ཡ་ཞུས་ཏེ་ང་ཏང་རྒྱ་གར་ག་ལ་ནི་ག་དང་ཚང་འཆར་གཞི་གི་ནོག་ལེ། དེ་ནས་ཕིཊ་ཨིན་ཌི་ཡ་ན་དེ་ནས་ང་ཞེ་ཕིཊ་ཨིན་ཌི་ཡ་རན་ཟེར་ཡོང་ནོག་ལེ། ཅོས་པིན་ཇུ་བུད་ཀ་ནས་ཟླ་བོ་ནི་ན། ཕིཊ་ཨིན་ཌི་ཡ་བི་ལོག་རན་ཟེར་ནང་དེ་ཚོ་ང་ཅོས་པིན་ཇུ། དེ་ནས་དེ་མན་པ་དེ་ནས་དག་ས་ང་ཏང་ན་ནིང་ནས་ཕ་ལ་འགྲུལ་ཏེ་ནོག་ལེ། ཨ་ཛ་དི་ཀ་ཨམ་རིད་མ་ཧོ་ཚབ་ཟེར་ན་ང་ཏང་ཨིན་ཌི་ཡ་དེ་ནས་རང་དབང་ཐོབ་པ་ནས་ཕ་ལ་དེ་ཟུག་པོ་རྩིན་ཡོད་དེ་ནོག་ལ་འཆར་གཞི་རྩིན་ཡོད་དེ་ནོག་ཇུ། དེ་བོ་དང་དེ་ང་ད་རུང་དག་ས་འགྲུལ་ལེ་ཤིག་ཡོད་དེ་ནོག། དེ་ནང་ཁོ་ང་ཞེ་མང་པོ་ཞིག་ཀྱང་ཨོར་ག་ནའིཛ་ཅོས་པིན་ཇུ། དེ་ནས་སའི་ཀལ་ལིང་ཨི་ཝེན་ཊ་མང་པོ་ཅོས་པིན་ཇུ། དེ་ནས་དག་ས་དེ་ཡོང་ཅེས་ཤེས་ནས་དུས་ཀུན་ནང་དེ་ནས་ང་ཞེ་ཡང་མང་པོ་ཞིག་ཡོད་ལེ། ཀ་ས་ཀ་ས་ཀ་ས་ཀ་ས། དེ་ནས་ཀ་ལེ་དག་ས་ང་ཏང་དེ་ནས་རྩལ་ལྱང་ཞིག་ང་ཏང་རྩེ་ཅེས་སི་ཕི་ཡ་དེ་ནས་ང་ཏང་ན་སེ་དགོས་འདུག་ཧོང་ལེ་ཇུ། ཀ་ས། ཡང་དེ་བོ་རྩལ་ལྱང་སྤེ་ན་ང་ཏང་དེ་ནས་ཅ་ལག་སྣ་ཚོགས་ཤིག་ང་ཏང་འོས་ཏེ་ནོག་ཧ་ལ་ལེ། ཀ་ས། ཀ་ཟུག་ཞིག་མོལ་ལེན་ཀ་ལེ་ང་ཏང་དེ་ནས་ང་ཏི་ལ་དྭགས་སི་དེ་ནས་རྩལ་ལྱང་དང་འབྲེལ་ཏེ་ཡར་རྒྱས་ཀ་ཟུག་ཞིག་ཆེན་ཅིག་དང་ནོག་ཀ་ས་ཀ་ལེ། ད་ལྟ་ནང་ཇུ་མ་ནས་ལ་དྭགས་ལ་ང་ནས་སང་ང་ནས་ཐབས་དེ་ཡང་ཡར་རྒྱས་མང་པོ་ཆེན་ཡོད་དེ་ན་ཡིན་ལེ། དང་དེ་རིང་དུས་ན། དེ་ནས་ཀ་ཟུག་ཞུས་ཏེ་ན་ཏོ་དག་ས་ནང་མ་ནས་སྤི་ཏུག་གི་མདུན་ལ་ང་ཏང་ཨེར་པོར་ཊི་མདུན་ལ་ཨོ་པན་སི་ཊེ་ཌི་ཡམ་ཅིག་ཡོད་ཇུ། དེ་བོ་ཁེ་ཏེ་ནང་ང་ཏང་དེ་ནང་ཨེ་ཐི་ལེ་ཊིག་ཊེག་ཟེར་ནོག། སིན་ཐེ་ཊིག་ཊེག་ཞུ་ནང་དེ་ནང་དེ་བོ་ནང་དེ་ནས་ཕུཊ་བོལ་ཨེས་ཊྲོ་ཊརཕ་ཧ་ལ་ལེ། ཀ་བོ་ཁེ་ཏེ་ནང་དེ་ནས་ང་ཏང་ཟུས་མ་ནོག་ལེ་སྤང་ཚོགས། ཀ་ས་ཟུས་མ། སོ་པ་སང་དེ་བོ་ང་ཞ་སོ་དེ་ཅན་སྤེ་ར་གེ་དེ་བོ་གྲུབ་ཚར་ཏེ་ཡ་ལེ། དེ་བོ་གྲུབ་ཚར་ཏེ་དེ་ནས་ཡོང་ཅེས་ཆེ་ནས་ན་ཞག་ཁ་ཅིག་ཡིན་ན་ང་ཞ་དེ་ནས་ཨེལ་ཇི་སབ་སི་སི་སབ་ཀུན་ནས་དེ་ནས་ཨེམ་པི་སབ་ཀུན་ཐུག་ད་ལ་ཅི་ན་པོ་དེ་ནས་དེ་བོ་ཨི་ནོ་གུ་རེ་ཤན་ཅོ་ཅེས་སི་འཆར་གཞི་ཡོད་ཡ་ལེ། དེ་ནས་དེ་བོ་གྲུབ་པ་གྲུབ་དེ་ནས་ག་ང་ཏང་ཡིན་དག་ས་ཙམ་ཞིག་ང་ཏང་ཕུཊ་བོལ་ལ་ང་ཏང་མཁས་པ་ཕྲུ་གུ་ཡོད་འགྲོ། དེ་ཚང་མ་དེ་ག་རྩེ་ཉན་ཅེས་སི་ནོག། དེ་ནས་དག་ས་བང་ཏང་ག་རེ་ཕྲུ་གུ་ང་ཏང་ལ་མང་མང་པོ་ཡོད་དེ་ནོག་ལེ། དེ་ཚང་མ་དེ་སིན་ཐེ་ཊིག་ཊེག་པེ་ག་བང་ཏང་ཉན་ཅེས་ནོག་ལེ། དེ་ནས་དེ་ནང་མཉམ་པོ་མཉམ་པོ་དག་ས་ང་ཞ་ཡི་ཀ་ཨིན་ཌོར་མལ་ཊི་པར་པས་ཨིན་ཌོར་སི་ཊེ་ཌི་ཡམ་ཅིག་གྲུབ་ཡིན་ཅིག་ཏང་ཡོད་ཇུ། ཀ་བོ་དེ་ནས་ཀུན་ཡོད་པའི་སྒོར་བོ་ཁེ་ཏེ་ནང་དེ་ནས་འབུམ་བདུན་བརྒྱད་ཅིག་ཙོགས་ཤིག་ཆ་ནོག་ལེ། དེ་བང་ཡིན་ན་ཡོང་ཅེས་ཆེ་ནས་དེ་ན་ལ་བོ་ནས་ནང་དེ་ནས་འགོ་འཛུགས་ཅོ་ཅེས་སི་ཡ་ལེ། མན་ལག་བག་གྲུབ་སྟེ་ཡོད་ཇུ། དེ་ན་དེ་མན་པ་དེ་ནས་དག་ས་ང་ཏང་གངས་སི་ང་ཏང་ཝིན་ཊར་རི་ང་ཏང་ཟུག་ན་ཞུ་ན་ཏོ་དག་ས་ང་ཏང་ཨའིས་ཧོ་ཀི་རིང་བང་སྒྲིག་ཟམ་གྲུབ་ཡིན་ཡོད་ཇུ། དེ་ནས་ཡིན་ནང་ད་ལོ་ང་ཏང་ང་ཞ་དེ་ན་ཨ་ཟུག་པོ་ཨི་ཟུག་གི་དེ་ང་ཨའིས་ཧོ་ཀི་རིང་བོ་ཁེ་ཏེ་ནང་འཆར་གཞི་བོ་དེ་ནས་ང་ཏང་ལོ་གང་པོ་འགྲུལ་ཅེས་སི་འཆར་གཞི་ཞིག་ཅོས་ཏེ་ནོག། དེ་མ་ན་ཀ་ཟུག་ང་ཏང་ཚང་མ་ཐུགས་རྒྱུས་སེ་ནོག། ཨའིས་ཧོ་ཀི་བོ་ལ་དྭགས་ལ་མ་ང་ཏང་སྐད་ཅན་ཅིག་ནང་ལ་མིན་ཅན་ཅིག་ནོག་ལེ། ཡིན་ནང་ང་ཏང་དེ་ནས་ཟླ་དེ་ནས་གཉིས་ཡ་གཉིས་ནང་ཕེད་ཅིག་མ་ནས་རྩེ་ཐུབ་ཏིག་མི་ར་ལེ། གངས་པོ་ཞུ་སོང་པ་སོང་ན་ད་དེ་ནས་ཨི་ཨའིས་ཧོ་ཀི་རིང་པོ་ང་ཡི་མ་ནས་ལོ་གང་པོ་འགྲུལ་ཅེས་སི་བརྩོན་འགྲུས་ཡོད་ཇུ། སྐྱོད་པ་ཡི་ཀ་ལས་འགྲུལ་ལིན་ཡོད་ཇུ། དེ་ནང་དེ་ནས་དེ་ནང་ནས་མེ་ཀ་ནི་ཀལ་ཅི་ལིང་ཞུ་རུག་པ་ཀ་བོ་ཁེ་ཏེ་ནང་དེ་ནས་ཨ་ཟུག་པོ་གངས་པོ་དེ་ནས་གངས་ཆག་ཤུགས་ཅེས་པོ་ལེ། ཡར་ལང་ཆག་ཤུགས་ཅེས་ལ་ལེ། དེ་ན་གྲང་མོ་ནང་པོ་གྲང་མོ་ཅོས་ཏེ་གངས་ཆག་ཤུགས་ཅེས་སི་འོ་དེ་ཅ་ལག་ཀུན་དེ་ནས་ཕྱི་རྒྱལ་ནས་ཀོན་སལ་ཊེན་ཁྱོངས་ཏེ་དེ་འོ་ནི་ཅོས་ཤེས་སྐྱོད་པ་སང་ན་དེ་ད་ལོ་ད་ཉན་ཐུབ་ཅེས་མེད། ཡིན་ནང་དེ་ནས་ང་ཞའི་རེ་བ་ཅོན་ནང་མོ་ཙོགས་ཀུན་ནང་མོ་ཡང་ང་ཏང་དགུན་ང་ཏང་དེ་ག་ངོས་ནས་གང་རྩེ་ཅེས་སི་སྐབས་ཐོབ་ཅེས་སི་ཡིན་ལེ། བརྩོན་འགྲུས་ཡོད་ལེ། བརྩོན་འགྲུས་ཡོད་ལེ། ཀ་ས་ཀ་ལེ། དེ་ནས་ཀ་ལེ་ད་ཡོང་ཅེས་ཅན་ནི་དུས་གུན་ནི་ནང་འོང་ལེ་ཇུ། དེ་ནས་ངེ་ཞའི་ཡང་ལས་ཁུངས་བརྒྱུད་དེ་ཀ་ཟུག་ཀ་ཟུག་ཡང་འཆར་གཞི་རིགས་ཡོད་ཀ་ལེ། ཀ་ས། ད་ཨི་ཟུག་གི་ཨེག་ཊི་བི་ཊིས་ང་ཏང་རང་སི་ཐོག་ལ་ཞུ་ན་ཏོ་དེ་ནས་ང་ཏང་ཡོང་ཅེས་ཅན་ནི་མང་ཆེ་ང་ཞའི་དེ་ཡིན་ན་དགུན་ནང་འབྲེལ་ཏེ་ཡོད་ཡ་ལེ། ཀ་ཟུག་གི་ཁེ་ཏེ་ན་ང་ཏང་ཡིན་ལོ་གཞུང་འགྲུལ་ལ་ནོག་ལེ། དེ་ནས་ CEC ཀབ་ཞུས་ཏེ་ལེ། CEC ཀབ་ཨའིས་ཧོ་ཀི་ཀ་ས་ཇུ། དེ་ནས་ཨི་བོ་ཐང་མ་ནས་14པ་ཞིག་འགྲུལ་ཅེས་ན་14 15པ་འགྲུལ་ཅེས་སི་ནོག་ཇུ། དེ་ནས་ང་ནས་ཕར་འགྲུལ་ཡོད་དེ་ནོག་ལེ། དེ་བང་འགྲུལ་ཅེས་ནོག། CEC ཀབ་འགྲུལ་ཅེས་ནོག་ཇུ། དེ་ན་ཙོགས་ལ་ན་ནིང་ནས་ཕར་ལ་དེ་ནས་ང་ཞའི་ LG ཀབ་ཨའིས་ཧོ་ཀི་ཟེར་ནང་འགོ་འཛུགས་ཅོས་པིན་ཇུ། དེ་ནས་མ་བདེ་མོ་ན་པོ་དྲང་པོ་ན་པོ་ང་ཞའི་ན་ནིང་ཅོ་ཉན། དེ་ནས་ད་ལ་ཙོགས་ལ་ད་ལོའང་དེ་ནས་སེ་ཀེན་ཌ་ LG ཀབ་ང་ཞའི་ཧྲུལ་ཅེས་སི་ནོག་ཇུ། དེ་ནས་དེ་ནང་ན་མཉམ་པོ་མཉམ་པོ་དེ་ནས་ང་ཞའི་ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམ་སི་ཟེར་ནང་དེ་ནས་ལོ་གཉིས་ནས་ཕར་ལ་ང་ཞ་ང་ཏང་མི་ནིས་ཊྲི་སི་པོར་ཊི་མི་ནིས་ཊྲི་ནས་ཕན་ཌིང་ཅིག་ཡོང་ཇུ། སྐྱོད་པ་དེ་ན་ང་ཞའི་ན་ནིང་ བི་ལོག་ཚང་མའི་ནང་ང་གོ་མ་ཧྲུལ་ཏེ་ད་ཁོ་ཡང་སེན་ཊར་ཁོ་རང་གའིཌ་ལའིན་ཞིག་ནང་མཉམ་པོ་དེ་ནས་གོ་མ་བི་ལོག་ཚང་མའི་ནང་ཧྲུལ་དགོས་ཤེས། དེ་ནས་དེ་ནང་ནས་ཡང་རྒྱལ་ཁན་ཚང་མ་ཌིས་ཊྲིག་ག་ཧྲུལ་ཡོང་ཅེས་ལེ། དེ་ཌིས་ཊྲིག་ག་ནས་དྲག་ཁན་ཚང་མ་ UT ལེ་ཝེལ་ལེ་ཀ་ལེ་ན་ཀར་གིལ་ཌིས་ཊྲིག་གཉིས་ཀོ་རྩེ་ཅེས་སི་ཟུག་ཤིག་ཡོང་དེ་སོང་པ་དེ་ང་ཞེ་ན་ནིང་འུན་ཚེ་རེ་ཧྲུལ་པིན་ཇུ། དེ་ནས་ད་ལོ་ང་ཡེ་དེ་ན་ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམ་སང་ཧྲུལ་ཅེས་ནོག། མཉམ་པོ་དེ་ནས་ལེ་ད་ལོ་ན་ནིང་ནས་ཕར་ལ་ཡང་ཟངས་དཀར་ན་ཟངས་དཀར་ཡུཐ་ཕེས་ཊི་ཝལ་ཟེར་ནས་ཧྲུལ་ཏེ་ནོག་ལེ། སྐྱོད་པ་ད་ལོ་འོ་དེ་ཚང་མ་ཧྲུལ་ཅེས་ནོག་ཀ་ས་ལེ། ཀ་ས་ཀ་ལེ། དེ་ནས་བདེན་པ་རང་ཀ་ལེ་ལས་ཁུངས་བརྒྱུད་དེ་དེ་ནས་ང་ཏང་རྩལ་པ་ཞུ་ནའང་ཡ་ང་ཏང་གཞོན་ནུ་མ་མང་པོ་ཞིག་ཡ་དེ་ནས་སྐབས་མ་མང་པོ་ཞིག་ཐོབ་ཅེས་རག་འོང་ལེ་ཇུ་ནི་ལས་ཁུངས་བརྒྱུད་དེ། ད་ཀ་ལེ་དེ་ནས་སྔོན་མ་དེ་ནས་ང་ཏང་དེ་ནས་རྩལ་ཡང་དང་འབྲེལ་ཏེ་ཚོགས་པ་ཚོགས་རེ་ཡང་མེད་དེ་ནོག་ཧ་ལ་ལེ། དེ་ནས་ད་དག་སེ་དུས་པའི་ཀ་ཀ་ལེ་ཀོག་ཞིག་མོལ་ལེན་ལེ་ང་ཏང་དེ་ནས་རྩལ་ཡང་དང་འབྲེལ་ཏེ་དེ་ནས་རྩལ་པ་གུན་ནི་ཁོང་རང་ནས་ཚོགས་པའི་ཚོགས་ཤིག་ཡོད་དེ་ནོག། དེ་ནས་དེ་ཚོགས་པ་བརྒྱུད་དེ་ཀ་ལེ་ལས་ཁུངས་ལ་རོགས་ཤིག་ཐོབ་ཡིན་ཅིག་དང་ཡིན་ནོག་ཡ་ཀ་ཟུག་ཞིག་ནོག་ཧ་ལེ་ཀ་ས། འོ་ཏན་ཏན་ནང་ལེ། ཡི་ཚོགས་པ་འོ་མ་ཚང་མ་སང་ཁག་ཅན་པོ་ནོག་ཧ་ལ་ལེ། དག་ས་ཡིན་ང་ལ་ཞུས་དེ་ནས་ང་ཞེ་ཌི་པཱརޓ་མེན་ཊི་ཁེ་ཏེ་ན་མང་ཆེ་དེ་ནས་སྐུལ་ལེ་ཝེལ་ལི་ཚུགས་པ་ལ་གཟིགས་ས་ནོག་ཇུ། སྐྱོད་པ་ད་ང་ཏང་དེ་ནས་ཕྲུ་གུ་ཆེན་ཆེན་ལ་ད་ཨོ་པན་ཀེ་ཊ་གོ་རི་ཚང་མ་དེ་ནས་དག་ས་ཚོགས་པ་མང་པོ་ཞིག་ག་ཟུག་ང་ཏང་ད་ཨེ་སོ་སི་ཨེ་ཤན་ཇོ་ནོག་པ་ཇུ། སི་ཊེཊ་ལེ་ཝེལ་ཨེ་སོ་སི་ཨེ་ཤན་དེ་ནས་དག་ས་མ་ནས་མང་ཆེ་ཨེ་སོ་སི་ཨེ་ཤན་མ་ནས་མང་པོ་ཞིག་འགྲུབ་པའི་སྐྱིད་ལེ་དེ་ལེ། འགྲུབ་པའི་སྐྱིད་ཇུ་དག་ས་ང་ཏང་དེ་འོན་ཕེ་རེ་ཇི་སི་ཊ੍ރེ་ཤན་ཅོ་ས་ནོག་ལེ། དེ་ནས་ཨེ་ཕི་ལི་ཨེ་ཤན་ང་ཏང་ཐོབ་པ་ནོག་ལེ། སྐྱོད་པ་སང་ན་མ་དག་ས་མ་ནས་ཨར་ཅི་རི་ཟ་ཙོགས་ཕུཊ་བོལ་ཧེན་བོལ་ཝོ་ལི་བོལ་དེ་ནས་ད་མ་ཚང་མའི་ནང་ལག་པ་སའི་ཀི་ལིང་ཟ་ཙོགས་ཡ་ལེ། ཀ་བ་ཆེན་མོ་ཆེན་མོ་ཅ་ལག་ཚང་མའི་ནང་ཐད་པའི་སྤེ་ར་འདུག་ཇུ། དེ་ཚང་མའི་ཤི་གུ་འགྲུལ་ལིན་ཅིག་དང་འདུག་ཇུ། དེ་ནས་དེ་འོན་མཐར་སྐྱེལ་དེ་ནས་ཨེ་སོ་སི་ཨེ་ཤན་ཚང་མ་འགྲུབ་པ་ཅེ་ན་པོ་དེ་ནས་ཕྲུ་གུ་ཆེན་མོ་ཚང་མ་ཀ་བ་ཁེ་ཏེ་ནང་དེ་ན་སིལ་ཁན་མ་སིལ་ཁན་སུ་ཞིག་ཡོང་ཉན་ཅེ་ནོག་ལེ། ཁོང་ནི་ཨོ་པན་ཊུར་ན་མེན་ཊ་ཅིག་ཧྲུལ་ལ་ནོག། དེ་ནས་དེ་ནང་ང་ཏང་དག་ས་ཙུག་ཤིང་ཕྲུ་གུ་ཁ་ཅིག་སིལ་མ་སིལ་ལ་ཕྲུ་གུ་རྩེ་ལ་རྒྱལ་ལ་ཡོད་འདུག་ཇུ། དེ་འོ་ལུས་ཏེ་ཡོང་ས་ནོག། སོང་པ་སང་ན་ཨེ་སོ་སི་ཨེ་ཤན་ནི་ཐུ་དེ་ནས་ཀ་ཟུག་ཀོན་ཌག་ཅོ་ནོག། དེ་ནས་མང་པོ་ཞིག་རྩལ་ཡང་མང་པོ་ཁྱ་ལ་ལེ། དེ་ནང་ང་དེ་ནས་སུ་སིལ་ཁན་ཡིན་མ་སིལ་ཁན་ཚང་མ་ཀོན་ཌག་ཁོང་ནི་ཅོས་པ། དེ་ནས་དེ་བའི་ཐུ་རུ་དེ་ནས་དེ་ནང་ང་ཞ་ཁོང་ན་ང་ཞ་ནང་ཨིན་སྐུལ་ལོག་ཏོ་ཁོང་ན་རོགས་ཅོས་ཏེ། དེ་ནས་རྒྱ་གར་ལ་ནེ་ཤ་ནལ་ལེ་ཝེལ་ལི་ཀ་ཀལ་ཅེས་སི་ ང་ཏང་ཚེར་ཁ་ཡོད་དེ་ནོག་ཀ་ས་ཨོ་ལེ། ཀ་ལེ་དེ་ནས་ད་རི་ཀ་ལེ་དག་ས་མོལ་ལ་ཟ་ད་རག་པ་ལ་ལེ་ང་ཏང་དེ་ནས་དམིགས་བསལ་ཅོས་ཏེ་ང་ཏང་དེ་ནས་སྟ་པོ་ལོག་ཡིན་ནོག་ཧ་ལ་ལེ། ཡ་ང་ཏང་དེ་ནས་ང་ཏང་མདའ་ཡིན་ནོག་ཧ་ལ་ལེ། ང་ཏང་དེ་ནས་ཨར་ཅི་རི་ཧ་ལ་ལེ། དེ་ནས་ཨི་གཉིས་ཀ་དར་ཙེས་པོ་ནང་དེ་ནས་ང་ཏང་ཨི་སྟ་པོ་ལོག་པོ་ཁེ་ཏེ་ནང་དེ་ནས་ང་ཏང་ཕ་མེས་པའི་ང་ཏང་དེ་ནས་རྩལ་ཡང་ཞིག་ཙོགས་ཤིག་ཡིན་ནོག་ཧ་ལ་ལེ། དེ་ནས་ཨི་ན་ཁེ་ཏེ་ནང་དེ་ནས་ང་ཏང་དང་དེ་ར་དེ་ནས་ཨ་ཞང་ལེ་ཞུ་ན་ཨ་བ་ལེ་ཞུ་ན་དེ་ནས་ཁོང་ནང་མ་འདོད་པ་མང་པོ་བོར་འདུག་པ་ལ་ལེ། དེ་ནས་ད་ཀ་ལེ་ལས་ཁུངས་བརྒྱུད་དེ་དེ་ནས་ང་ཏང་སློབ་ཕྲུག་ཧ་ལ་སློབ་ཕྲུག་རྩལ་པ་མན་པ་དེ་ནས་ཡང་ཕྱི་མི་ཀ་ཏོ་དེ་ནས་ཁོང་ག་ལ་འདོད་པ་བོར་ར་ཟ་ར་ན་དེ་ནས་ཁོང་ནི་ཕི་ཡང་སྐབས་ཤིག་ཡོད་ཀྱག་སྐབས་ཤིག་ཡོད་ཀྱག་ཧ་ལ་ཀ་ས། ཏན་ཏན་ཇུས་ཉེ་ར་མ་ལེ་མ་ཇུས་ཇུ། དག་ས་ང་ཏང་ཨི་སི་སི་ཀབ་ཞུ་ནོག་ལེ། སི་སི་ཀབ་ཨར་ཅི་རི་ཟེར་ང་ཞེ་མ་ནེ་ལོ་མང་པོ་ནེ་ཕར་ཧྲུལ་ཏེ་ན་ལ་ལེ། དེ་ན་ཁེ་ཏེ་ནང་དེ་ནས་ཕྱི་མི་ཆུང་མ་ནེ་ཚང་མ་ཡོང་འདུག་ལེ། དེ་ནས་མ་ནེ་ང་ཏང་ཨེ་ཏུ་རག་ཇུ་ང་ཏང་སྐུ་གཤེགས་བསོད་ནམས་ཌོག་ཊར་བསོད་ནམས་ཟླ་བ་ཞུ་སི་སི་བཞུགས་སེ་ཡོད་ཟ་ནེ་དེ་ད་ང་སི་སི་ཀབ་ཧྲུལ་ལ་ཙེ་ན་པོ། དེ་ནས་སར་ཁོ་རང་ཡི་ཨ་ཟུག་ཅོ་རག་མ་ནེ་དེ་ན་ཨ་ཞང་ལ་ཅིག་སྐྱོད་དེ་པིན་ཇུ་མ་ནེ་ལོ་ 60 རང་ང་ 70 པ་ཡི་དེ་ན་ཁག་ནེ་ན་སྐྱོད་འདུག་པིན། དེ་འོན་ཏེ་ལྟེ་ནེ་ཁོ་ནི་མ་ནེ་ཁོང་ན་སྤེ་ཤ་མ་ནེ་དམིགས་བསལ་ལི་མ་ནེ་ཁ་བཏགས་སྟངས་ཡི་རང་མ་ཙམ་ཞིག་ང་རང་འདྲ་འདྲ་ཡིན་ཟེར་ནེ་ཞུ་རུག་པིན་ལེ། དེ་རུའང་ཉེ་རང་ཡིན་ན་ཉེ་རང་དུ་ཙང་ཁྲངས་པོ་འདུག་དེ་རུའང་ཡིན་ན་དར་ཚེ་སྟངས་སྐྱོད་དེ་ཟེར་ནང་སྐྱོད་པ་སང་ན་མ་ཨ་ཟུག་འདུག་སྐྱོད་པ་སང་ད་ཅི་ན་མ་ནང་འོ་དེ་སི་སི་ཀབ་ཟ་ཙོགས་ཏེ་འོ་ན་ན་ན་དེ་ནང་ཏང་ཨོ་པན་ཆེན་མོ་ཆུང་སུ་ཞིག་ཤོག་ང་ཏང་ཧ་ལ་ལེ། འདོད་པ་ནང་སྐྱོད་ཅེས་སེ་ནོག་ཇུ། དེ་ན་ཙོགས་ལ་དག་ས་ཉེ་རང་ཡང་པོ་ལོ་ཞུས་སེ་ནོག་པ་ལེ། པོ་ལོ་བོ་ད་དེ་ཞིག་འདུག་ཇུ། ཙ་པིག་རིན་ཅན་རྩལ་ཡང་ཞིག་ལ་ལེ། དེ་པོ་ལོ་ཕི་ང་ཏང་སྟ་ཡི་གོ་ཇུ། ད་སུ་ཞིག་པོ་ལོའི་ནང་ཤོག་ཡོད་ཟེར་ན་ཏོ་ཁོ་ཨ་སྟ་ཡི་ཁྲ་ལོ་ཟ་ལ་ལེ། སྐྱོད་པ་སང་ན་དག་ས་ཚུགས་པ་ལ་ཕི་ལ་ཅིག་མ་ནེ་ཊིམ་ཉུང་ཅིག་མ་ནེ་ཐོབ་པ་མི་ར་ལེ། དེ་ན་ནང་ལེ་ཌིས་ཊྲིག་ནང་ན་དེ་མ་ཉུང་ཅིག་འདུག་ལེ། དེ་ཀར་གིལ་ན་ད་རུང་སྟ་པོ་ལོག་པོ་མ་ཊིམ་མ་ཐོབ་འདུག་ཡ་ལེ། དེ་ང་ཡི་དང་བུད་ཀ་ནི་ཏུ་སི་ན་སེབ་ཊེམ་བར་ན་ལེ། སེབ་ཊེམ་བར་ནང་ང་ཡི་གོ་མ་རང་དེ་ནས་རྡ་ར་སི་ནང་ང་ཨེལ་ཇི་པོ་ལོ་ཞུས་ཏེ་ན་ཨེལ་ཇི་ཀབ་པོ་ལོ་ཧྲུལ་པིན་ཡ་ལེ། ཀ་ས་དེ་ནང་ང་དེ་ནས་ལེ་ནང་ཀར་གིལ་ཉིས་ཀའི་ཌིས་ཊྲིག་ཚང་མའི་པྲེ་སི་ཌེནཊ་ཟུག་ཅོས་སོང་པ་ཁག་ནན་ད་ནོག་པ། སྐྱོད་པ་དེ་ནང་ང་ཞ་ལེ་ནས་ཊིམ་གསུམ་གལ་ཉན་ཡ་ལེ། དེ་ནས་བཞི་ཐོབ་ཅེས་པིན་པ་དེ་ནས་ནུབ་ར་ནས་ཊིམ་བོ་ཡང་ཁོང་རང་ཡང་པྲོ་གྲམ་གྱི་ནང་པོ་སྡོམ་དེ་འདུག་པིན་ཇུ། དེ་བ་སྐྱོད་མ་ཡིན། སྐྱོད་པ་ང་ཞ་ལེ་ནས་ཊིམ་གསུམ་གལ་པིན་ཇུ། དེ་ན་ཙོགས་ལ་ཀར་གིལ་ནས་ཏམ་རྡ་ར་སི་ཅིག་ཏན་ཀ་ཚང་མ་ཅོས་པ་སང་ན་མ་ནས་ ཊིམ་10 12ཞིག་འདུག་པིན་ཡ་ལེ། སྐྱོད་པ་ཊིམ་15 16ཅིག་ཏེ་ནེ་ང་ཡི་དི་རས་ལ་གོ་མ་རང་ཏེ་ནེ་LG་ཀབ་པོ་ལོ་ཇུས་ཏེ་ང་ཡི་ཧྲུལ་པིན་ཇུ། ཏེ་ནང་ཡང་མ་ནེ་ཆུང་ཆི་མི་སུ་ཞིག་ཡང་ཡོད་ན་ཀ་ས་ཁག་མེད་འདུག་ཀ་ས་ཀ་ས་ཀ་ལེ་མ་ཏན་ཏན་མོལ་ལ་ཛད་ཀ་ལེ་ཅི་ཟེར་ན་ཅི་མ་ལབ་ཨི་ང་ཏང་མ་ཁག་ཅན་ཅིག་གྱུར་འདུག་ཨ་ཁོང་ལེ་ཇུ་ཀ་ལེ་ཅི་ཟེར་ན་ང་ཏང་ཏེ་ནེ་རྩལ་པ་ང་ཏང་གཞོན་ནུ་ད་ཁོང་གི་ཁག་ལེན་ནང་ལེན་ན་ནོག་ཁ་ལ་ལེ། ཉམ་པོ་ཉམ་པོ་ཏེ་ནེ་ང་ཏང་ཡུལ་གམ་ཡུལ་མ་མང་པོ་ན་ཏེ་ནེ་ང་ཏང་ཨ་བ་ལེ་ཞུ་ན་ཡ་ང་ཏང་ཨ་ཞང་ལེ་ཞུ་ན་ཏེ་ནེ་ཁོང་གི་ཁག་ནན་ཏེ་ཧ་ལ་ཀ་ལེ། ཏེ་ནེ་ཀ་ལེ་ལས་ཁུངས་བརྒྱུད་དེ་ཡང་ཏེ་ནེ་ཁོང་གི་ཕི་ཡང་ཏེ་ནེ་མ་ནེ་ཧ་ལ་ལེ་ང་འཆར་གཞི་ན་རྒྱལ་ལ་ར་ཧ་ལ་ཀ་ལེ། ཏེ་ནེ་ཀ་ལེ་ད་ང་ལ་ད་རི་ཀ་ལེ་ཞུ་ཡག་པོ་ཧ་ལ་ལེ་ང་ཏང་ཏེ་ནེ་ང་ཏི་ལ་དྭགས་པོ་ཁེ་ཏེ་ནང་ཏེ་ནེ་ང་ཏང་ང་ལ་ཇམ་མུ་ཁ་ཆུ་ལེ་ཡོད་ཀ་ཡོད་དོ་ཧ་ལ་ལེ། ཏེ་ནེ་དག་ས་ང་ཏང་ཏེ་ནེ་ལ་དྭགས་དབུས་གཞུང་མངའ་སྡེ་གྱུར་ཏེ་ནོག་ཧ་ལ་ལེ། ཏེ་ནེ་ཀ་ལེ་ཀུག་ཤིག་མོལ་ལེ་ལེ་ཏེ་ནེ་ང་ཏང་ལ་དྭགས་པོ་ཁེ་ཏེ་ནང་དབུས་གཞུང་མངའ་སྡེ་གྱུར་ས་ལ་ལེ། ཏེ་ནང་ཉམ་པོ་ཉམ་པོ་ཏེ་ནེ་ང་ཏང་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་བརྒྱུད་དེ་ཏེ་ནེ་རོགས་ཀ་ཟུག་རིག་ཐོབ་ཅེས་ཨིན་ནོག་ལེ་ཡ་དག་ས་ཀ་ཟུག་རིག་ཐོབ་ཨིན་ཅིག་ཏང་ནོག་ཀ་ས། ཏན་ཏན་ནང་འཇུག་ང་ལ་ང་ཏང་འོ་དེ་རོགས་སིམ་ཨི་སྐོར་བི་ནང་ཏང་རྒྱལ་ཁག་ཇམ་མུ་ཀ་ཤི་མིར་ལ་ཡོད་ཟ་ནེ་ད་མ་ནེ་སྐོན་མོད་པིན་ཡ་ལེ། མ་ནེ་མེད་ཁན་ཙོགས་ཡོད་པིན་ད་ཇུ། ད་དག་ས་ཨིན་ན་ང་ཏང་རོགས་སེ་ཞུ་ན་ད་ཕན་ཌ་སེ་ཞུ་ན་ལེ། མ་ནེ་ནམ་ང་ཏང་རྒྱ་གར་ཨ་ཏོ་ཨ་ཟུག་ལ་དྭགས་ཡུ་ཊི་གྱུར་ཇུ། ཏེ་ཀ་ནེ་ཕར་ལ་ཕན་ཌ་སེ་ན་ད་མ་ནེ་ཚད་མེད་ཁན་ནི་ཨ་ཟུག་ཡར་རྒྱས་ཡོང་ཞག་ལེ། ཀ་ཟུག་ཏེ་ཀ་ད་ན་ནིང་ན་ང་ཏང་འུ་ནི་ན་ང་ཅེ་མ་ནེ་ཌི་པར་མེན་ཊ་ཐྲུ་དག་ས་ང་ཏང་ང་ལ་ཞུ་ཡ་ཙོགས་ལ་ཨེ་སོ་སི་ཨེ་ཤན་གུན་ན་པོ་ཊའི་ཨབ་ཅོས་ཏེ་ལེ། མ་ནེ་རྩལ་ཡང་མང་པོ་ཞིག་ང་ཞིག་ནེ་ཤ་ནལ་ལ་གལ་པིན། ཏེ་ཟེར་ཅེ་ད་ང་གུན་ན་ད་མ་ནེ་ནེ་ཤ་ནལ་ལ་ཆ་ནང་ཏེ་ནེ་ཏེ་ནང་ཏང་ཇམ་མུ་ཀ་ཤི་མིར་བརྒྱུད་དེ་ཞིག་སྐྱོད་པ་སང་ན་ཕྲུ་གུ་རེ་རེ་གཉིས་གཉིས་སླེབས་པ་ཀྱག་ཡ་ལེ། སྐྱོད་པ་ན་ནིང་འུན་ཅིག་ཅིག་ན་མ་ནེ་ང་ཅེ་མ་ནེ་སིས་ཏེ་མི་ཚ་ཚེ་སི་ཊིམ་ང་ཏང་ལ་དྭགས་ནེ་གལ་པིན་ལེ། ཨར་ཅེ་རི་ཟ་ཙོགས་བོག་སིང་ཟ་ཙོགས་ཝུ་ཤུ་ཟ་ཙོགས་ཕུཊ་བོལ་ཟ་ཙོགས་ཏེ་ནེ་བོ་ལི་བོལ་གལ་པིན་ཧེན་བོལ་གལ་པིན་ལེ་མ་ནེ་མང་པོ་ཞིག་ག་ལ་ཟ་པིན་ཡ་ལེ། སྐྱོད་པ་དག་ས་ང་ཏང་ད་ན་ལ་དྭགས་ཧིལ་ཀོན་སིལ་ནང་ཏེ་ནེ་ད་ཡུ་ཊི་ཨེཌ་མི་ནི་སི་ཊྲེ་ཤན་ཐྲུ་བ་ཏེ་ཕན་ཌ་སི་ནང་མ་ནེ་སྐོན་མོ་ཆ་མི་རུག་ཡ་ལེ། སྐྱོད་པ་ད་ལོ་ཡང་ཏེ་ན་ཙོགས་ལ་ན་ནིང་ཙོགས་ལ་ང་ཡང་ད་ལོ་ཡོང་ཆ་ཤན་ཏུས་གུན་ནེ་ནང་ཏེ་ན་བརྩོན་འགྲུས་ཅོས་ཏེ་ཏེ་ནེ་ཡང་ཌི་པར་མེན་ཊ་ཐྲུ་ཏེ་ནེ་རྒྱ་གར་རི་ཀ་ངོ་ཤི་ཡ་རྩལ་ཡང་ཆ་ནང་ལེ་ཀ་ཨི་ཝེན་ཊ་ཅིག་ན་རྩལ་ཡང་ཆ་ནང་ཡང་ང་གལ་ཆེ་སི་བརྩོན་འགྲུས་ཨིན་ཀ་ས་ཀ་ས་ཀ་ལེ་ཀ་ལེ། མ་ཏན་ཏན་མོལ་ལ་ཛད་ཀ་ལེ། ཏེ་ནེ་ཀ་ལེ་ད་ཁེ་ཏེ་ནང་ཏེ་ནེ་ང་ཏི་རྩལ་ཡང་བརྒྱུད་དེ་ཏེ་ནེ་ང་ཏི་ང་ཏང་ཏེ་ན་སྐབས་ད་ཡོད་དེ་ནོག་ཧ་ལ་ཀ་ལེ། ཏེ་བས་སང་ཚ་ཏེ་ནེ་རྩལ་ཡང་བརྒྱུད་དེ་ཏེ་ནེ་ང་ཏི་ཁམས་བདེ་ཀ་ཙམ་ཞིག་ཁྱད་རྒྱལ་ལ་སླེབས་པ་ཐ་ལ་ཀ་ལེ། ཏེ་བོ་ཀ་ལེ་ཡང་མཁྱེན་མཁྱེན་པ་ནོག་ཧ་ལ་ལེ། ཏེ་ནེ་ཀ་ལེ་ཡང་ཏེ་ནེ་རྩལ་པེག་བཞུགས་ཏེ་ནོག་ཧ་ལ་ཀ་ལེ། ཏེ་ནེ་ཀ་ལེ་ཏེ་ནེ་ཀ་ཟུག་ཞིག་མོལ་ལེ་ང་ཏང་ཏེ་ནེ་ལ་དྭགས་སི་མི་མང་ས་ལ་ལེ་ཡ་ང་ཏང་གཞོན་ནུ་ཚང་མ་ཏེ་ནེ་ང་ཏི་རྩལ་ཡང་བརྒྱུད་དེ་ཏེ་ནེ་ང་ཏི་ཁམས་བདེ་ཀ་ཁྱད་སླེབས་ཅེས་དང་ཉམ་པོ་ཉམ་པོ་ཏེ་ནེ་ང་ཏི་རྩལ་ཡང་གུན་རྩེ་ཅེས་ས་ལ་ལེ། ཏེ་བོ་ང་ཏང་སྐབས་ཤིག་ཕི་ཡ་མན་འགྲོ་ཡ་ང་ཏང་རྟག་མ་ཞིག་ཕི་ཡ་མན་འགྲོ་ཧ་ལ་ཀ་ལེ། ཏེ་ནེ་ཨི་བོ་ང་ཏི་ཁམས་བདེ་དྲང་པོ་བོར་ཅེས་སི་ཕི་ཡ་ཐོག་པའི་ཀ་ལེ་ཀག་ཤིག་ཞུན་ཀ་ས། ཏན་ཏན་ནང་ཇུ་ད་མ་ནེ་ངའི་བསམ་ན་ང་མ་ནེ་ཟེར་གོ་སང་མེད་ད་བསམ་རག་ད་མ་ནེ་ཚང་མ་ལ་མཁྱེན་མཁྱེན་པ་ནོག་ཇུ། ཏེ་ནེ་ཕྲུ་གུ་ཚང་མ་ད་མང་སྟངས་དག་ས་མ་ནེ་ཅི་ཚང་མ་ཨབ་ཊུ་ཌེཊ་ཨིན་ནོག་ཧ་ལ་ལེ། ང་ཏི་ཚང་མ་ཕྲུ་གུ་ན་ཟུག་གི་ནོག་ལེ་ཤེས་རྒྱ་ཡོད་ད་ནོག་ཇུ། ཤོད་པ་ཐད་པའི་སྤེ་ར་ཏེ་ན་འདུག་དང་ཏེ་ནེ་རྩལ་ཡང་སི་ནང་ཕྲུ་གུ་ནང་ཨིན་ཊ་རེསྚ་ཉམ་པོ་ཉམ་པོ་ཕ་མ་ངོ་ནེ་ཡང་རོགས་སལ་དོ་ལེ། ཏེ་བོ་ང་མ་ཚང་མ་སང་དག་པོ་ཚོར་ཇུ། ང་ཏང་ཆུང་ན་ཟེར་ནའང་མ་ནེ་ང་ཅ་རང་ཡིད་དུ་རག་ཅིག་མ་རྩལ་ཡང་སི་ན་ཆ་ན་ཙ་ཅིག་མ་ཆ་ཟ་ཙོགས་ཤིག་ཞུ་ཞིན་ན་ལེ། དག་ས་མ་ནེ་ཨ་བ་མ་ཚང་མའི་ཁོང་ལ་མི་ན་མི་ན་རྩལ་ཡང་སི་ཅ་ལག་བཏང་སྟེ་ཨ་བ་མ་ནེ་ལམ་ཅོ་ཡ་ཁྱོངས་ཏེ་ཊེ་ནིང་ཡ་ཁྱོངས་ཏེ་ཕྲུ་གུ་ན་རྩལ་ཡང་རྩེ་ཟེར་ཁན་མོ་ཨིན་པ་སང་ངའི་བསམ་ན་ད་མ་ནེ་ཚང་མ་ཞུ་གོས་མ་ནེ་འདུག་མི་རུག་ཨ་བ་མ་ནང་ཏེ་ན་ཤེས་བྱ་ཡོད་ནོག་ལེ། ཕྲུ་གུ་ནང་ཡོད་ནོག་ལེ། སོང་པ་ད་ང་ཅའི་ལབ་གོས་དང་ལབ་བྱ་བཏང་གོས་ཤིག་མ་ནེ་ང་མཐོང་བ་མེད་ར་ཁ་ས་ ཀ་ས་ཀ་ལེ་ཀ་ས་ཀ་ལེ། ཏེ་ནེ་ཀ་བཀྲ་ཤིས་ཚེ་རིང་ལེ་ཏེ་ནེ་བདེན་པ་རང་ཏེ་ནེ་ཀ་ཚེ་རིང་བཀྲ་ཤིས་ལེ་ཧ་ལ་ལེ། ཏེ་ནེ་ཀ་ལེ་བདེན་པ་རང་ཏེ་ནེ་དེ་རིང་ཡང་སྟོང་ཁ་ཡང་སྒྲིག་རིམ་མི་ན་སྐྱོད་དེ་ཀ་ལེ་ཏེ་ནེ་མཐོང་ངོམ་ས་ལ་ལེ་ཡང་ཀ་ལེ་ལས་ཁུངས་བརྒྱུད་དེ་ཏེ་ནེ་ཡང་འཆར་གཞི་སྣ་ཚོགས་ཤིག་ཏེ་ནེ་ང་ཏང་རྩལ་པ་གཞོན་ནུ་གུན་ལ་སལ་ཅེས་སི་སྐོར་ལ་ཏེ་ནེ་ཀ་ལེ་མ་ཞིབ་གསལ་ཅོས་ཏེ་མོལ་ལ་མཛད། ཏེ་ནེ་ཡང་དེ་རིང་སྒྲིག་རིམ་མི་ན་དུས་རིང་ཅན་སལ་ཏེ་ཏེ་ནེ་ཀ་སྐྱོད་ཅེས་པོ་ངས་ཐུགས་རྗེ་ཆེ་ཞུ། ཀ་ལེ་ཇུ་ལེ། ཇུ་ལེ།